ସବକେ ଜୁହାର ଗୁରୁ କହୁଛ, ସବକେ ହୁଲାହୁଲି ଦେବ ଦେଖ। ଇଆଡ଼େ ବି କହ। ଆଗୋ, ଆଇ ବୁଢ଼ୀ ମାନେ ଯେତେ ଅଛ ଇଆଡ଼େ ଦେଖ। ସବେ ହୁଲାହୁଲି ଦେବ ଦେଖ, ନି କରିବ। ମୁଇଁ ଜୁହାର ଗୁରୁ ଗୁରୁ ସବକେ କରୁଛେଁ, ହୁଲାହୁଲି ଦେବ। ଏ ବଇନା ଦିସିନିଆ। ହଁ। ବଜା ଘା ଭେଦା ଦେବ। କେତେ ଟଙ୍କା ଦେବୁ? ହୁଲାହୁଲି ନାଇଁ, ବଜା ଘା ବଜେଇ ଦେବ। କେତେ ଟଙ୍କା ଦେବୁ? କେତେ ଟଙ୍କା ଦେବୁ? କେତେ ଟଙ୍କା ଦେମି? 1.5 ଟଙ୍କା। ହଁ ବୋ, ହେଲେ ଜହ ହେଇଗଲା, କମ୍ ଜହ ନି ଦେବୁ। 1.5 ଟଙ୍କା ଦେମି ଆର୍ ପାଉଚ୍ ବୁତଲେ ଦେମି। ପାଉଚ୍ ବୁତଲେ? ହଏ। ନାଇଁ, ନାଇଁ, ହେତେ ଟଙ୍କା ନି ଦେବୁ ବୋ, ଆମକୁ ଏତେ ଟଙ୍କା ଦେବୁ କହ। ଟଙ୍କେର 12 ଆନା ଦେବୁ। ଟଙ୍କେ 12 ଆନା? ହଁ। ଏ, 2 ଟଙ୍କା 4 ଆନା ଦେଇଦେମି। 2 ଟଙ୍କା 4 ଆନା? ହଏ। 4 ଆନା। ହେବା ତ? ଚଲୁଛେ କେନା? ହେଁ? ଚଲୁଛେ କାଏଁ ଯେ? ଚଲବା ଯେ। ହଁ, ଦେବୁ ଯେନ୍ଟା ଦେବୁ। ଚଲି ଯିବା ନ। ହଁ। ଦେଖ ତାନୁ ବଜେଇକେ ଦିଅ। ଦେ, ହୁଲାହୁଲି। ହେଁ? ମୁଇଁ ସବୁଆଡ଼େ ମୁଡ଼ିଆ ମୁଡ଼ିଆ ମାରସି। ହେଁ? ଆଗୋ ଦେଖ, ବଡ଼ି ଆଇ ମାନେ ଯେତେ ଅଛ, ମୁଇଁ ମୁଡ଼ିଆ ମାରୁଛେଁ, ଦେଖ ବୁଆ, ହୁଲାହୁଲି ସବେ ଗୁଟେ ଗୁଟେ ଦେବ, ଆମ ନନୀକେ ବିହା ଆମେ। ବିହା ହଉଛେ ଦେଖ। ବିହା ହଉଛେ ଦେଖ, ଆଏ ନନୀ ଇଆଡ଼େ। ଇଆଡ଼େ, ବିହା ହମା, ଇଆଡ଼େ। ଏ ବଜା ଟିକେ ବଜ। ଏ ବିହା ବଜା। ଆଗୋ ଦେଖ, ଜୁହାର କରୁଛେଁ। ଏ, ହେଲା, ହେଲା, ହେଲା। ବିହା ହେଲୁ? ସବେ ହୁଲାହୁଲି ଦେଲେ। ଯେନ୍ ମାନେ ହୁଲାହୁଲି ଦେଲେ। କାଁ ହେଲା? ତାକର ଦଦା ମାନକେ ବିହା ହେଲେ ନ। ଇଏ ମରିଗଲା ତୁଇ। କାହିଁ ହୁଲାହୁଲି ଦେଲ ରେ ବୁଆ? ଏ ବଂଶୀ ନନୀ, ଏ କେତେ କିଲୋ ଅଛୁ? ଏ ଦାଦା, 60 କିଲୋ ଅଛେଁ ଗୋ। 60 କିଲୋ ଅଛୁ? 60 କିଲୋ? 60 କିଲୋ ଯଦି ଅଛୁ, ତାର ସାମାନ ବି 20 କିଲୋ ମୋର୍ ସଡୁ ମାନକେ ଦେଇଦେ। ଆରୁ 40 କିଲୋ? ମୋର୍ ସଡୁ ମାନେ। ସିଆଡ଼େ ମୋର୍ ବନ୍ଧୁଆ ଅଛନ୍, ମୋର୍ ବନ୍ଧୁଆକେ 30 କିଲୋ ଦେଇଦେ। ହଁ। ଗଲା 50 କେଜି। ଆର 20? ପିଲିଆକେ ଦେଇଦେ 5 କେଜି। ହଁ। ଆର୍ 5 କେଜିକେ, 5.5 କେଜି ଧରିକି ଆ। ମାମୁ ଗୋ, ମତେ କିଏ ନନୀ ନନୀ ବୋଲି ଡାକୁଛେ ଗୋ? ତୋର ଦାଦା ଘଟା, ତୋର ଦାଦା, ତୋର ଦାଦା, ତୋର ଦାଦା, ତୋର ଦାଦା। ମତେ ଡାକୁଛେ? ନିଜେ, ନିଜେ। ସତେ? ହଁ, ହଁ। ହେ ମୁଇଁ ମାଖିଛେ ତେଲ କୁଚିଛେ ମଲି। ହେ ମୁଇଁ ମାଖିଛେ ତେଲ କୁଚିଛେ ମଲି, କୁଚିଛେ ମଲି। ହେ ମୋ ଦାଦା ଆସ୍ବା ବୋଲି ମା, ମୋ ଦାଦା ଆସ୍ବା ବୋଲି। ସତେ ମୋର୍ ଦାଦା ଗୋ। ସତେ ତୋର ଦାଦା ହେତା। ହେ ମୁଇଁ ମାଖିଛେ ତେଲ କୁଚିଛେ ମଲି। ହେ ମୁଇଁ ମାଖିଛେ ତେଲ କୁଚିଛେ ମଲି, କୁଚିଛେ ମଲି। ମାମୁ ଗୋ, ହେ ମୋ ଦାଦା ଆସ୍ବା ବୋଲି, ମା ମୋ ଦାଦା ଆସ୍ବା। ହେ ମୋ ଦାଦା ଆସ୍ବା ବୋଲି, ମା ମୋ ଦାଦା ଆସ୍ବା ବୋଲି। କିଏ ରେ? କାଁ ବୋଲୁଛେ? କାଁ ବୋଲବା? ଏ ହେ, ପଚବା ତୋର ଜାତର ଖାତର ଚୁରି ପିନ୍ଧିଛୁ ହୁରଗୁଲା। ହଁ। ପଚବା ତୋର ଜାତର ଖାତର ଚୁରି ପିନ୍ଧିଛୁ ହୁରଗୁଲା। ହଏ। ନିଜ ତାକେ ଛାଡ଼ି କରି ହରେ ମାଡ଼ି। ହଁ। ଏ ମାଡ଼ି। ଓ। ପରନିକେ ଦଉଛୁ ହଉଛୁ ଗୁଲଗୁଲା। ହଁ। ବୋଲା ବୁଝି ନି ପାରଲୁ? ନାଇଁ। ହଁ, ଦେ ଦେ, ଦେ ଦେ, ଦେ ଦେ। କାଣା କେ ଏନ୍ତା ଏନ୍ତା କରସି? ପାପ୍ କରୁଛୁ, ପିନ୍ ଟିକେ ଦେଇ ଦେ, ଦେଇ ଦେ। ଦେଖ, ଆମର ହରିଆ କେନ୍ତା ବଜାସି, ଦେଖିଛୁ? ଖାଇତେ ପଡସି। ଆଜ୍ଞା ମାମା, ସତ ମୋର ଦାଦା ଆଇଛେ। ତାର ସତ ବନି ଯାଏ ତାର ମୁହଁ। ସତ କେ? ହଏ। ମତେ କିଏ ଡାକାସି ନାନୀ ମାମୁ ଗୋ। ମାର ତ ଗୋ ଗୁଟେ ଫାଇଟ୍। ଏ, ଫାଇଟ୍। ହଁ, ହେ ମତେ କିଏ ଡାକାସି ନାନୀ ମାମୁ ଗୋ। ହେ ମୁଇଁ ତ ସେଇଦିନେ ଚମକି ଗଲି ମାମୁ ଗୋ। ହଁ। ହଏ। ହଁ। ହଏ। ଯା ଭାଗି ଯା ଭାଗ ଭାଗ। ହଁ। ଏ, କାଁ ବୋଲୁଛେ? କାଁ ବଲବା? ଏ, କଦରୀ ତଲା ପାନି ଖଟ। ହଁ। ବରଡି, ବରଡି, ବରଡି। ହେବୁ। କଦରୀ ତଲା ପାନି ଖଟ, କଦରୀ ଦିବେ ଥପ ଥପ। ହଁ। ଚାର ଗୁଟି ଆମାନ। ହଏ, ହଏ। ଏକଲା ଦୁକଲା ଛୁଇଲେ ବାଣି କେନ୍ତା ଲାଗ୍ସି ମନ? ଉଷୁମ ଲାଗ୍ସି ରେ ଗାଁର ଛୁଆ, ଥଣ୍ଡା ମାସ। ଆଜ୍ଞା ମାମୁ, ହେ ପଲଙ୍କରେ ଶୁଇଥିନି, ରେଡ଼ିଓ ବଜାଉଥିନି, ରେଡ଼ିଓ ବଜାଉଥିନି। ହେ ପଲଙ୍କରେ ଶୁଇଥିନି, ରେଡ଼ିଓ ବଜାଉଥିନି, ଟିଭି ମୁଇଁ ଦେଖୁଥିନି। ହେ ବୋଉ କରିଦେଲା ଚକାବେନି ମାମୁ ଗୋ। ହେ ମୁଇଁ ତ ଶୁଇଥିନି, ଚମକି ଗଲି ମାମୁ ଗୋ। ଆଗେ ମାମୁ, ଆର୍ ଗୁଟେ କଥା କହ। ହେ ବୟସ 16-17, ଅଳ୍ପ ବୟସ ମୋର, ଅଳ୍ପ ବୟସ ମୋର। ବୟସ 16-17, ଅଳ୍ପ ବୟସ ମୋର, ଅଳ୍ପ ବୟସ ମୋର। ହେ ଗୀତର ସମାସ ଚାନ୍ଦମଣି ମାମୁ ଗୋ। ହେ ମୁଇଁ ତ ଶୁଇଥିନି, ଜାଗି ଗଲି ମାମୁ ଗୋ। ସତ ମୋର୍ ଦାଦା ଆସ୍ଲା କେଁ? ସତ ତୋର୍ ଦାଦା ଆଇଛେ। ଏ ଦାଦା! ବାବୁ ହେ! ଏ ମା, ଉଲ୍କି ହଉଛ କେଁ? ଉଲ୍ଦି ଉଲ୍ଦା ନି ହୋ, କାବରି ହେଇଯିବୁ, ଫୁତାଟେ ଦଉଛେ, ଫୁତା। ରହ, ଫୁତାଟେ ମାରସି। କାଁ ଯେ ହେନ୍ତା ହେସ ଗୋ? ହଁ। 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 ଆର୍ ଗୁଟେ ଅଛେ ଟେଣ୍ଟା ଜୁହାର। ହଁ। ଆର୍ ଗୁଟେ ଅଛେ ଥାପଡ଼ ଜୁହାର। ହଁ। ଆର୍ ଗୁଟେ ଅଛେ ଟିପି ଜୁହାର। ହଁ। ଆର୍ ଗୁଟେ ଅଛେ ଘଙ୍ଗ ଜୁହାର। ଏ ବୁଆ ଗୋ। ଇ ଜୁହାର ମାନକେ ଛାଡ଼ିକରି ପୁତା ନିଏ ପେଟି ଲଗେଇ ଦେ। ମୁଇଁ ପେଟି ଲଗେଇ ନାଇଁ ପାରେ ଗୋ, ମତେ ବଢ଼ିଆ ନାଇଁ ଲାଗେ। ଓ, ତୋର ଚେସ୍ ଲାଗି ଯାଉ। ଜଙ୍ଗଲ ଡିପାର୍ଟମେଣ୍ଟ ପରେ ଚେଚିସ୍ ଘର ଛୁଇଁ ଦେ ପୁତା, ଛୁଇଁ ଦେ, ଛୁଇଁ ଦେ। ଦାଦା ଗୋ। ଓ ବହେ। ଦାଦା ଜୁହାର କରୁଛେ ଗୋ, ଦାଦା ମୁଡ଼ିଆ ମାରୁଛେ। ମୁଡ଼ିଆ ମାରୁଛୁ? ତାହେଲେ ତୋତେ ଆଶୀର୍ବାଦ ଟେ ଦେବାର୍ କେ ପଡ଼ବା। ଏ ଅବଧାନେ, ଆଶୀର୍ବାଦ ଟେ ଦେବାର୍ କେ ପଡ଼ବା। ଆରେ ବାପରମ୍ ବଲି ପୁତ୍ରମ୍ ସବୁ କଥା କେ ଛତ୍ରମ୍ ଲଗା ଏକା ଦମ୍ ମାରେ ଭଂ ଭଂ ଚିଲ ବୁଟୁ ଦେଖଲା ଲୋକର ଆଏତ ଫୁଟୁ ସିପଲା ଲେ ଉଠି ପଡୁ। ତୋତେ ବାବୁ ନନି ଦୁଇଟା ହୋ ପୁତା, ମତେ ବୁଆ ବୁଆ ବୋଲୁତୁ। ହାତୀର ପାଡ଼, ହାତୀର ପାଡ଼, ଉଠ ପୁତା, ଉଠ। ଏ ମାମୁଁ, ଦେଖେ କଥା ଦେଖ। କାଁ ହେଲା ଯେ? ମତେ ପିଲା ଛୁଆ ହେବା ଯେ ପରେ ତାହାକେ ବୁଆ ବଲବା, ଦେଖୁଛୁ ଗୋ? ଆରେ ଶଲା, ତୋର ବୁହେନ କେ ଯଦି ପିଲା ଛୁଆ ହେଲା ବେଲେ ତୋତେ କାଣା ବୁଆ ବଲବା? ବଜା ତ ଗୁଟେ ଚଟକନ। ଶଲା ବୋଲୁଛୁ। ଶଲା ନି ବଲମି। ଭେନେ ବଲମି। କକା ପୁତୁରା। ମାମୁଁ ବଲବା ଗୋ ଭକୁଆ ତୋତେ। କେ? ମାମୁଁ ନି ବଲନ କେ ମୋର ଛୁଆ ପିଲା? ହେ, ତୋତେ ଶଲା ବାପା ବଲବେ ତୋର ବୁହେନ କେ ପିଲା ଛୁଆ ହେଲେ। ହେ ତ ମୋର ଖାଉଛେ, ମୋର ପିଉଛେ, ମୋର ମାଖୁଛେ, ମୋର ଘସୁଛେ, ମୋର ଘର ଦୁଆରେ ରହୁଛେ, ତାର ପତି ନି କି ଗତି ନି। ହଁ। ହେତାକେ ଯଦି ଛୁଆ ପିଲା ଦୁଇଟା ହେବେ, ହଁ, ମତେ ବୁଆ ନି ବଲବେ କାଁ? ତୋତେ ବୁଆ ବଲବା କେ ରେ? କାଁ ବଲବେ? ମାମୁଁ ବଲବା ରେ ଶଲା। ସତ୍ କଥା ଗା। କାଣା ଲଗାଲୁ ପଇଆର ଏଇଟା? ସୁଲେଶ୍ୱର ନଶା ଛାଡ଼ି ଯାଇଥିଲା। ତୋର ହେତି ଆର୍ ଝାଡ଼ା ନି ବସି ପାରୁନ ସେନେ। ଆଗାଡୁ ଖାଇବୁ। ବୁଦ୍ଧି ଆଇବା ରେ। ଆଗାଡୁ ଝାଡ଼ା ବସି। ତୋର ଟୁଣ। ସାମାନ ଦେଖିବ ରେ। ଅବଧାନେ। ଓ ମା। ଆମ ନନୀ। ତୋତେ କିଏ ଦେଲା ଚିହ୍ନା ବନା? ଏ ଚିହ୍ନା ବନା। ମୋର ଦାଦା ଛୁଆର କେନ୍ତା ଛିଁ ଦେସି ଗୋ ବଡ଼। ଏ, ଏ, ହେଁ। ତୋତେ କିଏ ଦେଲା ଚିହ୍ନା ବନା? କାଁ ଚିହ୍ନା ବନା ଗୋ? ତୋତେ କିଏ ଦେଲା ଚିହ୍ନା ବନା? କାଣା ତୋର ଆଖି ଦିଶୁଛେ କି? ବେକର ମାଲି କିଏ ଘିନି ଦେଲା? ମୋର ହରିଆ ଘିନି ଦେଇଛେ, ତୋର ହରିଆ। କେ ବୋ? ସକାଲ ପୋ ତୋର ଟେପନି ଯଦି ନି ଉଡେଇଛେ ବୋଲେ ଦେଖବୁ। ତୋର ମଲକଣ୍ଠ ନି ବାହାର କରିଦେମି ବୋଲେ ଦେଖବୁ। କାହା? ମଲକଣ୍ଠ ବାହାରବା କେଁ ରେ? ତୋର ବହେନ ଚୁମା ଦେବା ଦେଖବୁ। କିଲା ମାରିଦେମି। ହେ ତୋତେ କିଏ ଦେଲା ଚିହ୍ନା ବନା ରେ ସୁରୁ। ନନି ଯୋ। କାଁ ହାଲୁଛି ବୋ? ହେନ୍ତା ରିସ୍ମି ହେଲେ ମୁଇଁ ନି ଯା, ଯା। ତୁଇ ହେନ୍ତା ହଉଛୁ ରେ ମା ପର ବାର। ତୋତେ କିଏ ଦେଲା ଚିହ୍ନା ବନା? କିଏ ଦେଲା? କିଏ ଦେଲା କହ? କିଏ ଦେଲା କହ? ତୋର ବନ୍ ଯେ, କେନ୍ତା ବୋଲଛୁ? ଦେଖା, କିଏ ଦେଲା? ଦେଖା। ଦେଖା। କେନ୍ତା ହଉଛୁ? ହେଟା ତୋର ବନ୍ ଯେ ଦେଖ ତା। ହେଟା। ହାଫ ପ୍ୟାଣ୍ଟ ପିନ୍ଧବାଲା। ସକାଲ ପୋ ଡିସପ୍ଲେ ଉଡେଇ ଦେମି। ତତେ କିଏ ଦେଲା ବନା? ତତେ କିଏ ଦେଲା ଚିହ୍ନା ବନା? ତତେ କିଏ ଦେଲା ଚିହ୍ନା ବନା ରେ ସୁରୁ? ନନି ଯମୁନା ରେ ସୁରୁ, ମୋର ନନି ଯମୁନା। ଆରେ ଗାଲେ ପଡ଼ିଅଛେ ରାଶି ଚିହ୍ନା। କେନ୍ଟା ଗୋ? ଇଟା କାଣା ଇଟା? କେନ୍ଟା ରାଶି ଚିହ୍ନା? କେନ୍ଟା ରାଶି ଚିହ୍ନା? ଲିପଷ୍ଟିକ୍ ଚିହ୍ନା ବି ପଡ଼ିଛେ। ନାଇଁ ସେ। ମୋରଟା ନା ଗା ମୋର। ହଁ। ଗାଲେ ପଡ଼ିଅଛେ ରାଶି ଚିହ୍ନା। ଗାଲେ ପଡ଼ିଅଛେ ରାଶି ଚିହ୍ନା ରେ ସୁରୁ। ନନି ଯମୁନା ରେ ନନି ସୁରୁ ଯମୁନା। ଆରେ ଏରା ବରା କି ଶୋଭା ବନ। ଆରେ ମୋର ଗା ହେତୁ ଧନ ତୁଇ, ମୋର ଗା। କାଁ ହେଲା? କାଁ ବୋଇଲି ଯେ? ତୋର ବହେନ କେ ଉଲେ ହେବୁ କାଁ? ମୋର ଘା ହେତୁ ରେ ଧନ ବୋଲି ଏନ୍ତା ଉବରି ହଉଛୁ। ସବୁବେଲେ ମୋର ବୁଆନେ ଥିବୁ ବୋଇଲି, ଅବଧାନେ ତମର ବୁଝାମଣା ଫେଲ୍। ତୋର ଦାଦା କେନ୍ତା ଆକ୍ସନ କଲା, କିଛି ନି କହି ପାରଲୁ। ତୋର ଦାଦା ଯେନ୍ତା କଲା, ତୁମ କରି ଦେସୁ। ଏ ତୋର ଦାଦା ହେନ୍ତା କଲା, କିଛି ନି। ଆମେ ଦୁଇ ଭାଇ ବହେନ ଯେନ୍ତା ବି ହେଇପାରେ। ହଁ, ଦୁଇଟା ହଁ, ମୁଇଁ ତୁମ କରିଛେ। ହଁ। ଆମର ନନୀକେ ସବୁଦିନ ମୋର ବୁଆ ନେଇକରି ଘରେ ଏନ୍ତା ଥିବୁ ବୋଲୁଛେ। କେନ୍ତା ହଁ, ଦୁଇଟା ତୁମ କରିଛେ ମୁଇଁ। ଆରେ ରାୱା କି ଶୋଭାବନ, ଆରେ ମୋର ଗାଏ ହେତୁରେ ଧନ ତୁଇ, ମୋର ବୁହେନ ହେବୁରେ ଧନ। ହଁ, ନାଇଁ ହାବେ, ଯେନ୍ତା ହଉଛୁ ହଁ। ତୋତେ ଦେଖି ମାରୁଛେ କନ୍ଦନା, ତୋତେ ଦେଖି ମାରୁଛେ କନ୍ଦନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ଏ ବୁହେନ, ତମର ଘର ଆଡ଼େ କେନ୍ତା କେନ୍ତା? ଇଆ ଦାଦା, ଭଲ୍ ଭଲ୍ ଗୋ। ଭଲ୍ ଭଲ୍। ହଁ। ଆର୍ ସଲ୍ ସଲ୍ ନାଇଁ ସେ? ନାଇଁ ସେ। ଏ ଉଧାନେ, ନନି ଏତେ ରାତି ଆଇଛେ ବୋଲେ ଗୁଟେ ଡାଉଟ ଅଛେ। କାକେ? ଏ ଘରର ଟାଟି ନ କରିବୁ ମେଲା। କାଁ ହେଲା ଯେ ଗୋ? କାଁ ହେଲା ବୋଲୁଛୁ? ଚୋର ପଶବା। କାଁ ହେଲା ଯେ? ମାଛି କାଛି ଡର ବଏଲା। ହଁ। ବକୁଏ, ନନା ବଢ଼ା କରିଥିମୁ, ଡବା ଚୁଟା କରିଛୁ ବୋଲି କହିছে, କିଏ ଦେଖିଛେ ବୁଆ? ମାଛି କାଛି ଭନ ନ ନ କରୁଥିବେ। ଖୁଲେ ମେ ଆଜି। ଘରର ଟାଟି ନ କରିବୁ ମେଲା। ହଁ। ଏ ଘରର ଟାଟି ନ କରିବୁ ମେଲା ରେ। ସୁରୁ ବୁହେନ କୋଟିଲା ରେ, ଇ କୋଟିଲା। ହର୍ ଚୋର ମେଲା ହେଲେ ଟାଟି ପଶି ଯିବ ରେ, ଟାଟି ପଶି ଯିବ। ହେ, ଦେଖ, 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 ଉଲ୍ଟା କଥା କେନ୍ତା ହେସୁ ଗୋ ତୁଇ? କାଁ ହେଲା? ହେ, ଚୋର ମେଲା ହେଲେ ଟାଟି ପଶି ଯିବ କେନ୍ତା ବୋଲସୁ? ଦେଖ ହୋ, ଇ ଗାଁ ଆଜ୍ଞା ମାନେ। କାଁ ହେଲା? ହେଁ? କାଁ ହେଲା? ଚୋର ମେଲା ହେଲେ ଟାଟି ପଶି ଯିବ ବୋଲି ମୁଇଁ କାଣା ଖରାପ କଥା କହିଲି କାଁ? ମୋର ଏକ ନମ୍ବର ଭୁଲ ଅଛେ। ଚୋର ମେଲା ହେଲେ ଟାଟ ପଶି ଯିବା। ମୋର ଏକ ନମ୍ବର ଭୁଲ ଅଛେ ବୋଲେ ତମର ଦୁଇ ନମ୍ବର ଭୁଲ ଅଛେ। କାଁ ହେଲା ଯେ? କାଁ ହେଲା? ମୁଇଁ ହେଲି ଗୁଟେ ଚୋର। ହଁ, ହଁ। ବଲାଙ୍ଗୀର ଜେଲ ଥି ଅଛେ କି ପାଟନାଗଡ଼ ଜେଲ ଥି ଅଛେ। ହଁ। ଦିଶୁଛୁ ବି। ତମେ ହଉଛ ଘରର ଦୁଇ ଫଲିଆ କବାଟ। ହଁ, ହଁ। ତମେ ଦୁଇ ଫଲିଆ କବାଟ। ତୋର ଦାଦା ଥିଲେ କାଁ ମୋର ଏଇ! ଦୁଇ ଫଲିଆ କବାଟ, ହଁ। ଆସ ରେ କୁଟୁମ। କିଛି ନାଇଁ, ଆମେ ଦୁଇ ତମେ ହେଲ ଘରର ଦୁଇ ଫଲିଆ କବାଟ। ହଁ। ମୁଇଁ ହେଲି ସେ ଚୋର। ହଁ। ପାଟନାଗଡ଼ ଜେଲରୁ ଇହାଦେ ମତେ ଛାଡ଼ିଦେଲେ। ହଁ। କେନ୍ତା ଅନ୍ଧରିଆ ସୁଲକି ଯଦି ହେଇଛେ ବୋଲେ କାନି ଚୁରେଇ ଯିବୁ। ହେଁ? କଲେ ଯିବୁ, ସତ ଇଆଡ଼େ ଡର ଦେଖି ହେଇଛ। ହଁ। ସୁଲକି ଭିତରେ। ପଲାବୁ ନ। ହଁ। ଆବୁ ଯେତେବେଲେ କଲେ କଲେ ଟାଟକେ ପେଲବୁ। ଟାଟ କେନକେ ଗଲା? ଭିତରକେ। ମୁଇଁ କେନ ଅଛେ? ବାହାରେ। ଦ୍ୱାର ବନ୍ଦ ଥାନେ ଅଛେ। ହଏ। ଟାଟ ଭିତରେ ଅଛେ। ଟାଟ ଆଗ ପସଲା କି ନି ପସି? ପସଲା। ତାରପରେ ମୁଇଁ ପସମି। କେନ ସୁନା ରୂପା ଅଛେ, ଡୁଙ୍ଗି କୁଚମି କେ ପଲାମି। ଚୁର ବି ଥିବୁ ବୁଆ ତୁଇ। ତମର ଦୁଇ ନମ୍ବର ଭୁଲ ହେଲା କି ନି ହେଲା? ହଁ। ସେ ମତେ ବୋଲ ଦିଅ। ଆର୍ ଚୋର ମେଲା ହେଲେ ଟାଟି ପସି ଯିବ ରେ, ଟାଟି ପସି ଯିବ। ହଁ। ତ ହେଇଯିବୁ ଗୁଲୁ ଗୁଲା, ତୁଇ ତ ହେଇଯିବୁ ଗୁଲୁ ଗୁଲା ରେ, ସୁରୁ ନନି କୋଟିଲା। ଏ ବୁହେ। ଘରେ ଅଧିକା ଖର୍ଚ୍ଚା ଅଛେ କି ନାଇଁ ବୋଲଛେ? ଅଛେ ଗୋ ଦାଦା। ଅଛେ। ହଏ। ଆରେ ଅଲୁଆ ଉଷୁନା ଅଲଗା ଅଲଗା ରେ, ଅଲଗା ଅଲଗା। ହେଟା କାଁ ହେଲା ଯେ ଗୋ? କାଁ ହେଲା ଯେ? ହଁ। ଉଷୁନାଟା ବି ଭାତ ହେସି, ଅଲୁଆଟା ବି ଭାତ ହେସି। ଏ ବାବୁ, ହଁ। ସବେ ଜାନିଛନ୍ ଯେ ଅଲୁଆଟା ରାନ୍ଧଲେ ବି ଭାତ ହେସି। କେବେ ଖାଇଥିଲୁ କି ଆର୍ ନି? ଉଷୁନାଟା ରାନ୍ଧଲେ ବି ଭାତ ହେସି। ହଁ। ଅଲୁଆ ଉଷୁନା ଅଲଗା ଅଲଗା। ତାର ଭାବ ଅର୍ଥ କାଣା ଜାନଲୁ? ଅଲୁଆଟା ଯେ ରାନ୍ଧବୁ, ହଁ। ଆମର ଦେବୀ ଦେବତା, ହଁ। ସମଲେଇ ଚଣ୍ଡୀ, ହଁ। ଇମାନକେ ଭୋଗ ଲଗାବୁ। ହଁ। ଆର୍ ଉଷୁନାଟା ଯେନି ରାନ୍ଧବୁ, ହଁ। ଦୁଇ ମାହେଜି ମାହେଜି ଖାଇବ ରେ। ଆରେ ମାହେଜି ମାହେଜି ବୋଲୁଛେ ମତେ ବି। ହଁ, ମାହେଜିକେ ମାହେଜି ବୋଲା ଯେ କାଁ ହେଲା? ତୋର ବୁଆ ବୋଲବା। ତୋର ମା। ବହେନ ନି ବୋଲେ କେ ମତେ। ତାର ମାହେଜିକେ ସୁନା ମାହେଜି ବୋଲବା। ଆରେ ମାହେଜିକେ ମାହେଜି ବୋଲା ଯେ କାଁ ହେଲା? ମତେ ମାହେଜି ବୋଲବା କେ? ଏ ମାହେଜିକେ ମାହେଜି ବୋଲେ ଲାଜ ଲାଗୁଛେ କେଁ? ତୋର ମୁହେଁ ସରମ ନି ବିନ ସରମିଆ। କାଁ ହେଲା ଯେ? ମୁଇଁ ମୁନୁଷ, ମତେ ମୁନୁଷ ବଲ। ଦେଖ, ଦେଖ, ଦେଖ। ଝାଡ଼ମି ଗୁଟେ ଫାଇଟ୍ ଯେ ସବ୍ ସୋର ତୁଇ ଏକଲା ଝାଡ଼ି ପାରସୁ, ଆମେ ଝାଡ଼ି ନି ପାରୁ। ହଏ। ହଏ, ମାଇଝିକେ ମାଇଝି ବୋଇଲେ ଲାଇ ଲାଗୁଛେ। ଦେଖ ହୋ ଆଜ୍ଞା ମାନେ। ହଏ ଗୋ, ମତେ ବହେନ ବୋଲବୁ। ତନେ କହର ଗାଲଛୁଆ। ବାଘ ଧରା, ସବୁବେଲେ ମୋ ପାସ୍କେ ଆସେ। ବୁଝା ଟୁରା। ହଏ, ଏର୍ରା ବଲମା ନ, ଆନି କନ। ହଏ। ଏର୍ରା ବଲମା। ଆରେ ଓ ଲୋ, ଓ ସୁନା, ଓ ଲଗା, ଓ ଲଗା ରେ, ଓ ଲଗା, ଓ ଲଗା। ହଁ। ଆରେ ତ ରାନ୍ଧି ପରସିବୁ ଭଲା। ହଁ। ତ ରାନ୍ଧି ପରସିବୁ ଭଲା ରେ, ସୁରୁ ବୁହେନ କୁଟିଲା। ଏ ବୁହେନ। ଓ! ତୁନ୍ ଶାଗ ଅଛେ କି ନାଇଁ ନା ବୋଲଛେ? ଅଛେ ଗୋ ଦାଦା। ଫେର୍ ବି ଆନିଦେବୁ। ଆନିଦେମି ତେ। ହଁ, ହଁ। ଯେ ରନ୍ଧା ବଢ଼ା ନି କରବାର୍ ତେ। ନାଇଁ କରବା। ତାକେ ରାନ୍ଧବୁ ଦେ। ହଁ। ଆଲୁ ସାରୁ ବରି, ବାଇଗଣ ପାତଲ ଘଣ୍ଟା ରେ, ବାଇଗଣ ପାତଲ ଘଣ୍ଟା। ହଁ, ହଁ। ଆଲୁ ସାରୁ ବରି, ବାଇଗଣ ପାତଲ ଘଣ୍ଟା ରେ, ବାଇଗଣ ପାତଲ ଘଣ୍ଟା। ଦହି ମିଶିଥିବା ବରସୁଲା। ର, ର, ର। ମତେ ବରସୁଲା ଆସବା। ହେନ୍ତା ହେଲେ ବନେଇ ହେବା ଗୋ? କାଣା ବନେଇ ହେବା, କାଣା ବନେଇ ହେବା ରେ? ତୋର ବରସଲା ଆସବା ପରେ। ଓ, ମୋର୍ ବରସଲା ହେବା ଧାନେ। ସୁଲା ବନି କେ ତୋର ବରସଲା ହେବା ବୋଲଛେ। ମୁଇଁ ଯଦି ଗଗଷ୍ଟ କେ ଯିମି ବୋଲେ ନିକେ ମୋର୍ ବରସଲା ସାଙ୍ଗେ ଇଆଡ଼େ ମୋର୍ ବରସଲା କେ ଥାନା ବାବୁ ସିଟ୍ ଦେମି ବୋଲଛେ। ଥାନା ବାବୁ? ୟେସ୍, ୟେସ୍ ବୋଲଛେ, ୟେସ୍ କରମି ବୋଲଛେ। ଗଣେଶ, ଗଣେଶ ହେବା। ର, ଏନ୍ତା କୁଟା କୁଟି ଦେମି କାହିଁ ନି ବାଜି ଜାନିଛୁ, ତୋତେ ବରସଲା ବୋଇଲି କେଁ? କାଁ ସେ ବୋଇଲୁ? ସୁଲା, ସୁଲା, ବାଇଗନ ସୁଲା ବୋଇଲି। ଓ, ସେ ସୁକାଲାଟା? ହଁ। ଏ ବାଇଗନ ସୁଲା ବୋଇଲି। ହଁ, ହଁ। ଆର୍ ତହିଁ ମିଶିଥିବା ବଡ଼ ସୁଲା। ସୁଲା। ହଁ, ହଁ। ତହିଁ ମିଶିଥିବା ବଡ଼ ସୁଲା। ସୁଲା। ଏ ବୁହେ, ଓ! ତୋର ବହୁ କାହିଁ ଗଲେ? ଏ ଦାଦା, ମୋର୍ ବହୁ ଘରେ ଅଛେ ଗୋ। ଘରେ ଅଛେ? ହଏ। ଏ ମାଇଝିକେ ନି କୁହାକୁହି କରବୁ। କାଣା? ମୋର୍ ଦାଦା ଆଏଲା ନା ବୋଲିକି ନି କହବୁ, ମାଇଝି ଫିର୍ ଫିର୍ ପଲେଇ ଯିବା କେନ୍ ଆଡ଼େ, ଆର୍ ନି ଆସେନ। ସତେ କେଁ? ହଏ। ଯେ ମୋର୍ ବହୁ ଘରେ ଅଛେ ଗୋ। ଘରେ ଅଛେ? ହଏ। ତାହେଲେ ଗୁଟେ କଥା, ତୋର ବହୁକେ ଡାକିଦେମା। ଡାକିମି? ଡାକମା। ହଁ, ଡାକ ତ। ହେଁ? ତୁଇ ଡାକ ପାରେ। ଆଗୋ, ନିନିର ବହୁ। ହେ ରେ, ରଙ୍ଗ ଭଲିଆ ଡାକ ଦେସୁ ଯେ ତୋର ଡାକ ନି ଶୁନେ। ହେନ୍ତା କେଁ? ତମର ବୁହେନ କେ କହ ଡାକ ଦେବା। ଦେଖ, ତୋର ବୁହେନ ଟିକେ ଡାକି ଦେ। ମୋର୍ ବହୁର କଥା କହିଦେମି କେତେ? କହିଦେ ତ। ଏ ଦାଦା, ଇ ତୋର କନିଆ ମୋର୍ ବହୁ ନାଇଁ ମାନେ ମୋର୍ ମନେ। ନା ଗୋ ମାମୁ। ସତ୍ କଥା କି ନି? ସତ୍ କଥା ହୋ। କାଁ ବୋଇଲୁ, ଆର୍ ଥରେ କହିଦେ। ଇ ତୋର କନିଆ ମୋର୍ ବହୁ ନାଇଁ ମାନେ ମୋର୍ ମନେ। ତୁଇ ବି କନିଆ ବୋଲବୁ କେଁ? ମୋର୍ କନିଆ ତୋର ବହୁ ନାଇଁ। ବହୁ ସିନା ବୋଲବୁ। ମୋର୍ ମାଇଝି, ମୋର୍ କନିଆ, ମୋର୍ କନିଆ, ମୋର୍ କନିଆ, ଯା, ଯା। ହୁଏ ଗୋ, ତୁଇ ଖାଲି ଗଗସ୍ଟେ ଅଛୁ, ଗା, ଗା, ଗା ହଉଛୁ ନ। ଗା, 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 ଗା ହଉଛୁ, ତୋର କାଁ ଗଲା ଇଏ? ଦାଦା ଗୋ, ହେ ତୋର କନିଆ ମୋର୍ ବହୁ ନାଇଁ ମାନେ ମୋର୍ ମନେ। ହେ ତୋର କନିଆ ମୋର୍ ବହୁ ନାଇଁ ମାନେ ମୋର୍ ମନେ ଗୋ ଦାଦା। ସୁନାରେ ଚିହ୍ନେ ଗୋ ଦାଦା, ମୋର୍ ସୁନାରେ ଚିହ୍ନେ। ଆଗୋ ଦାଦା, ହେ ମଜା କେଉଟ ଘର, ପୂଜା କେନ ତୋର କୁଥର, ପୂଜା କେ ଥର କୁଥର। ଉପର ପଡ଼ା। କଲିପଡ଼ା କି ଉପର ପଡ଼ା ଆଡ଼େ ଯାସି? ହେ ଉପର ପଡ଼ା ଆଡ଼େ। ଉପର ପଡ଼ା। ହେ। ରହ। କାଣା ନେସି ଜାନସୁ? କାଣା? ହେ ବହୁତ ଚଉଲ ନେସି କିନା, କିନା। ଚଉଲ ବି? ହଁ। ଆଜେ ମେହେଜି ଆସୁ। 5 କେଜି ପୋଛୁ ଗଲୁ ନ, ତୁଇ ଖାବୁ ନା ସେଟା। ଆଜେ ମେହେଜି ଆସୁ ତେ। ହେ ବହୁତ ଚଉଲ ନେସି କିନା, କିନା। ହେ ବହୁତ ଚଉଲ ନେସି କିନା, କିନା ଗୋ ଦାଦା। ସୁନାରେ ଚିହ୍ନେ ଗୋ ଦାଦା, ମୋର୍ ସୁନାରେ ଚିହ୍ନେ। ବୋଲେ ଜାନିଛୁ ରେ ବାନ୍ଧୁ ମୁହାଁ। କେନ୍ତା କରସି? ଆଗେ ଦାଦା, ହେ ଗାମ ଜାନା ଗୁଡ଼ିଆ ଘର, ପର କିନ ତରକୁ ତର ମା, ସିଙ୍ଗଡ଼ା ଘିସି ଥରକୁ ଥର। ସିଙ୍ଗଡ଼ା ବି। ସିଙ୍ଗଡ଼ା ବି ତୋର ମା ଆଜି ଘିସି ହରିଆ। ସିଙ୍ଗଡ଼ା ନାଇଁ ଖାଇବୁ ବୋଲବୁ, ଏ ତିନ୍ ଖେଙ୍କିନା ଥିସି, ଇତି ତାହିଁ ସେତି ଇତି କୁଚି ହେସି। ହେଟା ତ ଖାଏସି ହେତାର ମାହେଜି। ଗରମ ବରା ଖାଇବା, ଆରାମ ସେ ଟପ୍ ଚେହେରା ରହେବା, କହିଦେବୁ। ଗୁଲା ଗୁଲା ବଲିଆ। ଆଗୋ ଦାଦା, ହେ ବହୁ ସାରି ଦେଲା ପଇସା ମୁନା, ହେ ବହୁ ସାରି ଦେଲା ପଇସା ମୁନା ଗୋ ଦାଦା। ସୁନାରୀ ଚିନା ଗୋ ଦାଦା, ସୁନାରୀ ଚିନା। ଏ ବହେନ୍। ତୋର ମାହାଜି ହେନ୍ତା ହେନ୍ତା କାମ କରୁଛେ। ହେନ୍ତା ହେନ୍ତା କାମ କରୁଛନ୍। ଆମର ସେ ମିଷ୍ଟର ଭାଇ ସମ୍ବଲପୁରୀ ଗୁଟେ ଫରମାଇଶ କରିଥିଲେ। ହଁ। ତାଙ୍କୁ ଟିକେ ଝଲକ ଟିକେ ଦେଇଦେମା। ହଁ। ହଁ ଗୋ। ଆଉ ତାହେଲେ ତମର ବଟା ଟିକେ ଧର। ଆରେ ନାଇଁ ମାଗିଥିଲି ବଙ୍ଗଲା ଗାଡ଼ି, ତତେ ନାଇଁ ମାଗିଥିଲି ଧନ। ଆରେ ନାଇଁ ମାଗିଥିଲି ବଙ୍ଗଲା ଗାଡ଼ି, ତତେ ନାଇଁ ମାଗିଥିଲି ଧନ। ଆରେ ଦିଲ ଦେଇ କରି ମନ ଦେଇଥିଲା ହେ ମୋର ଭାଇ, ତତେ କରିଥିଲା କେତେ ମନ। କାଣା ଇଟା କଲୁ? ମତେ ଭୁଲି ଗଲୁ ହେ ମୋର ଭାଇ, ଭୁଲି ଗଲୁ ରେ ଚଏଲା। ଆରେ ହେ ମୋର ଭାଇର ଦିଲ ଖଣ ଖଣ ହେଇଗଲା ରେ, ତାର ଛାତିଥି ଚୋଟ ବାଜିଗଲା। ବଢ଼ିଆ ହେଲା। ମାଗିଥିଲି ବଙ୍ଗଲା ଗାଡ଼ି, ନାଇଁ ମାଗିଥିଲି ଧନ। ଦେଇ କରି ମନ ଦେଇଥିଲି, କରିଥିଲି ଟିକେ। କାଣା ଇଟା କଲୁ, ଭୁଲି ଗଲୁ, କହିଲା। ଆର୍ ଦିଲ ମୋର୍ ଖଣ ଖଣ ହେଇଗଲା ରେ। ଗଲା। ଖଣ ଖଣ ହେଇଗଲା ରେ। କଲଜାତି ଚୋଟ ବାଜିଗଲା। ଏ ବୁହେ। ଓ! ତୋର ଠାନେ ମୋର୍ କାମ ନାଇଁ ନ। ହଁ। ତୋର ବହୁକେ ଡାକି ଦେ। ତୋର ବହୁକେ ଡାକି ଦେ। କାମ ଅଛେ ବୁହେ। ମୋର୍ ବହୁକେ ଡାକି ଦେମି? ହଁ, ହଁ। ସତେ? ହଏ ବୁହେ। ନା ରେ।